ແຕ່ວ່າສຳຫຼວດຫຼືບໍ່ສຳຫຼວດບໍ່ຈັກ ອະນຸຍາດໃຫ້ສ້າງຕໍ່ແລ້ວບັດນີ້ເນາະ. ນີ້ກໍເປັນເລື່ອງທີ່ໝົດທຸກຄົນຕັ້ງຄຳຖາມວ່າເປັນຫຍັງຈຶ່ງເປັນແນວນີ້ ກໍແລ້ວວ່າຢຸດແລ້ວ ສັ່ງຢຸດແລ້ວເນາະ ໃຫ້ສຳຫຼວດຄືນໃໝ່. ດຽວນີ້ຈັ່ງຄ່ອຍຊິປະຕື່ປະຕາສຳຫຼວດອີກ. ຂ້າພະເຈົ້າຍັງບໍ່ເຂົ້າໃຈວ່າວິທີການເຮັດວຽກຂອງລັດຖະບານນີ້ນະ ມັນເປັນຄືແນວໃດເນາະ ແລະ ການສ້າງເຂື່ອນນີ້ນະ ມາກມາຍກ່າຍກອງມະຫາສານຢູ່ໃນບ້ານເຮົານີ້ນະ ແມ່ນໃຜເປັນຜູ້ໄດ້ຜູ້ເສຍເນາະ? ມີຄວາມຈຳເປັນແທ້ບໍ່ ຈະຕ້ອງໄດ້ຂາຍໄຟຟ້າຊຸມນີ້ນະ? ດຽວນີ້ມີແລ້ວ 63 ເຂື່ອນ ຍັງບໍ່ພໍ ຍັງຂາຍບໍ່ພໍ ຍັງຈະເອົາອີກຮອດ 100 ເນາະ ຈຶ່ງຈະເປັນແບັດເຕີຣີ. ມັນມີຄວາມຈຳເປັນຮອດຂັ້ນນັ້ນຫວາເນາະ? ດຽວນີ້ຫຼາຍໆປະເທດ ປະເທດໄທກໍບໍ່ຕ້ອງການລະໄຟຟ້າຈາກລາວເນາະ ແຕ່ວ່າເນາະ ຍັງມີສ່ວນຮ່ວມເດ້ເນາະ ນາຍທຶນໄທນີ້ມີບົດບາດສຳຄັນທີ່ສຸດໃນການສ້າງເຂື່ອນໃນລາວເນາະ. ເປັນຫຍັງຈຶ່ງວ່າມີບົດບາດ? ເປັນຫຍັງຈຶ່ງມາຍົວະຫຼອກລັດຖະບານລາວນີ້ໃຫ້ສ້າງເຂື່ອນ ອະນຸຍາດ? ແມ່ນແຕ່ນາຍທຶນໄທທັງນັ້ນເນາະ. ແຕ່ໄທບໍ່ຕ້ອງການໄຟຟ້າຈາກລາວແລ້ວເດ້ເນາະ. ເປັນຫຍັງຈະຕ້ອງສ້າງເນາະ? ແມ່ນໃຜເປັນຜູ້ໄດ້? ແມ່ນໃຜຢູ່ທາງເບື້ອງຫຼັງໃນການສ້າງເຂື່ອນແຕ່ລະເຂື່ອນນີ້ນະເນາະ? ໄປຟັງເບິ່ງ ຂ້າພະເຈົ້າມີຄລິບຈາກວິທະຍຸເອເຊຍເສລີ. ເຂື່ອນໃສ່ແມ່ນ້ຳຂອງບໍ່ໄດ້ອີງໃສ່ຄວາມຈຳເປັນຂອງການໃຊ້ໄຟຟ້າຂອງປະຊາຊົນ, ແຕ່ມັນຖືກກຳນົດໂດຍກຸ່ມທຶນທີ່ມີຜົນປະໂຫຍດໃນໂຄງການກໍ່ສ້າງເຂື່ອນເທົ່ານັ້ນ. ທ່ານ ວິທູນ ເພີ່ມພົງສາຈະເລີນ, ເຄືອຂ່າຍພະລັງງານເພື່ອນິເວດວິທະຍາໃນແມ່ນ້ຳຂອງ ເວົ້າວ່າ ຜູ້ທີ່ໄດ້ຮັບຜົນປະໂຫຍດສູງສຸດໃນການສ້າງເຂື່ອນກໍຄືຜູ້ລົງທຶນ. ເວລາເຮົາພູດເຖິງເລື່ອງເຂື່ອນເນີ່ຍ ມັນໄມ່ໄດ້ກຳນົດທີ່ໄຟ ມັນກຳນົດທີ່ຜູ້ລົງທຶນ ມັນກຳນົດທີ່ຜູ້ຮັບສຳປະທານກໍ່ສ້າງ. ຂໍ້ອ້າງທີ່ວ່າມີຄວາມຕ້ອງການໃຊ້ໄຟຟ້າບໍ່ເປັນຄວາມຈິງ, ສ່ວນຫຼາຍແມ່ນອີງໃສ່ຜົນປະໂຫຍດຂອງບໍລິສັດກໍ່ສ້າງ ແລະ ຂາຍອຸປະກອນກໍ່ສ້າງ, ລວມທັງສະຖາບັນການເງິນທີ່ໃຫ້ກູ້ຢືມເງິນ. ອັນນີ້ມັນກໍສະທ້ອນໃຫ້ເຫັນວ່າຈິງໆແລ້ວເນີ່ຍ ທີ່ອ້າງວິຊາການເລື່ອງຄວາມຕ້ອງການໄຟຟ້ານະ ແຜນຢ່າງນັ້ນຢ່າງນີ້ມັນໄມ່ເປັນຈິງ. ຕົວຜລັກດັນຈິງໆເນີ່ຍ ມັນຄືຕົວຜົນປະໂຫຍດເລື່ອງຂອງທຸລະກິດກໍ່ສ້າງ, ຕົວຜົນປະໂຫຍດຂອງຜູ້ລົງທຶນນະ ແລ້ວກໍບໍລິສັດທີ່ກ່ຽວຂ້ອງ ທະນາຄານນະ ຜູ້ຂາຍອຸປະກອນ ຊີເມັນ ອະໄລທັງຫຼາຍນະຄັບ. ປັດຈຸບັນຍັງບໍ່ມີແນວທາງແກ້ໄຂບັນຫາຜົນກະທົບຂ້າມຊາຍແດນຈາກຜູ້ທີ່ມີສ່ວນໄດ້ສ່ວນເສຍໃນໂຄງການເຂື່ອນແມ່ນ້ຳຂອງ, ບໍ່ວ່າຈະເປັນລັດຖະບານ ແລະ ຜູ້ລົງທຶນເອງ. ໃນຂະນະນີ້ຍັງໄມ່ມີຄວາມຕົກລົງລະຫວ່າງລັດຖະບານໄທກັບລັດຖະບານລາວວ່າຈະທຳງານຮ່ວມກັນທີ່ຈະສຶກສາເລື່ອງຜົນກະທົບຂ້າມພົມແດນ, ແຕ່ຜົນກະທົບຈິງໆເນີ່ຍມັນເກີດແລ້ວ. ນອກຈາກນີ້, ນັກວິຊາການດ້ານສິ່ງແວດລ້ອມຍັງສະແດງຄວາມເປັນຫ່ວງກັບການສູນເສຍຊີວະນານາພັນ, ພັນປາຢູ່ແມ່ນ້ຳຂອງ ແລະ ລວມທັງການສູນເສຍວິຖີຊີວິດຂອງຊາວບ້ານທີ່ເພິ່ງພາອາໄສແມ່ນ້ຳຂອງ, ໂດຍສະເພາະປະຊາຊົນລາວ, ໄທ, ກຳປູເຈຍ ແລະ ຫວຽດນາມ ມີຈຳນວນເຖິງ 30 ລ້ານຄົນ. ໃນຂະນະທີ່ເຈົ້າໜ້າທີ່ຄະນະກຳມາທິການແມ່ນ້ຳຂອງສາກົນກໍໄດ້ລະບຸວ່າ ການສ້າງເຂື່ອນທຸກແຫ່ງ ບໍ່ວ່າຈະນ້ອຍ ຫຼື ໃຫຍ່ ກໍມີຜົນກະທົບບໍ່ຫຼາຍກໍໜ້ອຍ, ແຕ່ຄະນະກຳມາທິການແມ່ນ້ຳຂອງສາກົນກໍມີໜ້າທີ່ຕິດຕາມ, ກວດກາຜົນກະທົບຕໍ່ສິ່ງແວດລ້ອມໃຫ້ໜ້ອຍລົງ. ແຕ່ວ່າເຮົາກໍເຂົ້າໃຈວ່າປະຊາຊົນເພິ່ນກໍມີຄວາມເປັນຫ່ວງ ເພາະວ່າເວລາເຈົ້າສ້າງເຂື່ອນ ມັນແນ່ນອນມັນກໍຕ້ອງມີຜົນກະທົບ ແລະ ບົດບາດຂອງ MRC ນີ້ກໍມີແຕ່ມາຕິດຕາມ ແລ້ວກໍກວດກາ ຖ້າວ່າມີອັນຜົນກະທົບທາງດ້ານອັນລົບເນາະ ເຮົາກໍສາມາດສະເໜີໃຫ້ປັບແນວໃດ ເພື່ອວ່າຊິໃຫ້ອັນຜົນກະທົບຫັ້ນມັນໜ້ອຍລົງ. ປັດຈຸບັນ ປະເທດລາວກຳລັງສ້າງເຂື່ອນສອງແຫ່ງໃສ່ແມ່ນ້ຳຂອງ ຄືເຂື່ອນໄຊຍະບູລີ ແລະ ເຂື່ອນດອນສະໂຮງ. ນອກຈາກນີ້ຍັງມີເຂື່ອນປາກແບງ ແລະ ເຂື່ອນປາກລາຍ ກຳລັງຢູ່ໃນຂັ້ນຕອນກະບວນການປຶກສາຫາລືກ່ອນລ່ວງໜ້າ ຫຼື PNPCA. ສ່ວນວ່າເຂື່ອນຫຼວງພະບາງກຳລັງຢູ່ໃນຂັ້ນຕອນອອກແບບ ແລະ ສຶກສາຜົນກະທົບດ້ານສິ່ງແວດລ້ອມ. ນັ້ນກໍເປັນ ແມ່ນວ່າຂ່າວໜຶ່ງອີກທີ່ພໍ່ແມ່ພີ່ນ້ອງກໍຊິໄດ້ຍິນນຳກັນແຫຼະເນາະ ວ່າຜູ້ທີ່ຢູ່ເບື້ອງຫຼັງ ຜູ້ທີ່ໄດ້ຜົນປະໂຫຍດສູງສຸດຢູ່ໃນການສ້າງເຂື່ອນນີ້ ແມ່ນນັກລົງທຶນ ນັກສ້າງເຂື່ອນວ່າຊັ້ນເນາະ ບໍລິສັດ ຄືບໍລິສັດໄທເນາະ ມາສ້າງເຂື່ອນ ແມ່ນບໍລິສັດກໍ່ສ້າງເນາະ ຕ້ອງການຊອກຫາແຕ່ໂຄງການເພື່ອຈະໄປສ້າງເນາະ ເພາະວ່າເຂົາເຈົ້າເປັນບໍລິສັດກໍ່ສ້າງເນາະ ກໍຄືໄດ້ຂາຍ ເຫັນບໍ່ ເຄື່ອງຊີໝອກຊີເມັນ ເຄື່ອງເຫຼັກ ເຄື່ອງຫຍັງ ອຸປະກອນຕ່າງໆ ແມ່ນໄດ້ ເຫັນບໍ່ ເປັນທຸລະກິດຂອງເຂົາເຈົ້າ. ແຕ່ວ່າສຳລັບໄຟແທ້ໆນັ້ນນະ ບໍ່ມີຄວາມໝາຍພໍເທົ່າໃດດອກເນາະ ເພາະວ່າໄທເອງກໍບໍ່ໄດ້ຕ້ອງການໄຟພໍເທົ່າໃດແລ້ວເດ ຄືເຮົາໄດ້ຍິນເພິ່ນປະກາດເລື້ອຍໆ. ແຕ່ວ່າເປັນຫຍັງຈຶ່ງມີການສ້າງເຂື່ອນຢູ່ຕະຫຼອດຢູ່ໃນບ້ານເຮົາ ແລະ ສ້າງຢູ່ບ່ອນໃດກໍແລ້ວແຕ່ ແມ່ນບໍລິສັດກໍກໍ່ສ້າງ ໂດຍສະເພາະກໍຂອງໄທທັງນັ້ນເນາະ. ນີ້ກໍຕ້ອງໃຫ້ພໍ່ແມ່ພີ່ນ້ອງຄິດເອົາວ່າແມ່ນໃຜໄດ້ໃຜເສຍ ເປັນຫຍັງຈຶ່ງຄ່ອຍວ່າມີການຊຸກຍູ້ໃຫ້ສ້າງເຂື່ອນໃນລາວເປັນຮ້ອຍເປັນພັນ ເປັນແບັດເຕີຣີຂອງອາຊຽນ ແມ່ນຜູ້ໃດເປັນຢູ່ເບື້ອງຫຼັງແນວຄິດໂຕນີ້? ຂ້າພະເຈົ້າບໍ່ຈຳເປັນຊິເວົ້າຫຼາຍໄປກວ່ານີ້ເນາະ ພໍ່ແມ່ພີ່ນ້ອງກໍຊິຄິດໄດ້ຄືກັນເນາະ. ສະຫຼຸບແລ້ວແມ່ນລາວໂງ່ ເຫັນບໍ່ ຕົກກົນເຂົາເຈົ້າ ທັງໆທີ່ວ່າບໍ່ມີຄວາມຈຳເປັນ ສ້າງຜົນກະທົບອັນບໍ່ມີຄວາມຈຳເປັນໃຫ້ປະເທດຊາດບ້ານເມືອງ ໃຫ້ພໍ່ແມ່ພີ່ນ້ອງປະຊາຊົນ. ສ້າງບ່ອນໃດກໍຕັດໄມ້ບ່ອນນັ້ນ ສ້າງບ່ອນໃດກໍຍົກຍ້າຍພໍ່ແມ່ພີ່ນ້ອງປະຊາຊົນເທົ່ານັ້ນ ເຫັນບໍ່? ອັນນີ້ແມ່ນຄວາມລຳບາກ ຄວາມທຸກຍາກຂອງປະຊາຊົນເນາະ ຜົນກະທົບ ແລະ ຍັງສິ່ງແວດລ້ອມອີກເນາະ ຍັງເລື່ອງອັນ ແມ່ນຫຍັງເກາະ ອັນ ໄບໂອໂລຈີອີກ ເຫັນບໍ່ ທີ່ກະທົບ. ອັນນີ້ແມ່ນເລື່ອງທີ່ອັນຕະລາຍ ທີ່ໝວດຜູ້ນຳນະບໍ່ໄດ້ສົນໃຈ ຂໍແຕ່ວ່າໃຜຢາກມາລົງທຶນຫຍັງ ຢາກສ້າງຫຍັງກໍໄດ້ໝົດ ບໍ່ໄດ້ສົນໃຈວ່າມີຄວາມຕ້ອງການບໍ່ ຫຼືວ່າມີຜົນກະທົບບໍ່. ຄວນຊິຫຼຸດລົງຫຼາຍໆເລື່ອງຜົນກະທົບ ເພາະວ່າມັນໄປບັງບຽດແນ່ນອນ ດິນດອນພໍ່ແມ່ພີ່ນ້ອງປະຊາຊົນ ແລ້ວກໍບັງບຽດສິ່ງແວດລ້ອມເນາະ ປູປານານ້ຳ. ຈັ່ງໃດກໍດີເນາະ ນັ້ນກໍແມ່ນ ສຳລັບຂ້າພະເຈົ້າລະແມ່ນຄວາມລົ້ມເຫຼວເນາະ ຂອງການພັດທະນາປະເທດ ໂດຍທີ່ວ່າມັນບໍ່ເປັນມິດກັບສິ່ງແວດລ້ອມ ມັນບໍ່ຍືນຍົງເນາະ. ດຽວນີ້ນີ້ໂລກເພິ່ນເວົ້າເລື່ອງ ຄັນວ່າການພັດທະນາແບບຍືນຍົງເນາະ sustainability ກອງປະຊຸມໃດກໍວ່າຈັ່ງຊັ້ນ ກອງປະຊຸມອາຊຽນກໍເອົາໂຕນີ້ມາເປັນເດີມພັນເນາະ ແຕ່ວ່າພາກປະຕິບັດມັນບໍ່ໄປຈັ່ງຊັ້ນເດ້ເນາະ. ແທນທີ່ຊິພາກັນຢັບຢັ້ງ ແຕ່ເນາະ ແນະນຳລັດຖະບານລາວ ອັນນີ້ຂ້າພະເຈົ້າເວົ້າຢູ່ໃນຂອບເຂດກົມອາຊຽນເດ້ ວ່າການສ້າງເຂື່ອນນີ້ມັນສົ່ງຜົນກະທົບຄວາມເສຍຫາຍໃຫ້ສິ່ງແວດລ້ອມ ໃຫ້ພໍ່ແມ່ພີ່ນ້ອງປະຊາຊົນໜັກໜ່ວງທີ່ສຸດ ຄວນຢັບຢັ້ງໄດ້ລະ. ແລ້ວກໍເລື່ອງຜົນກະທົບຂ້າມຊາຍແດນ ຂ້າມຊາດ ຂ້າມປະເທດ ເນາະ ກໍຄືເຮົາໄດ້ຍິນຂ່າວ ຍັງບໍ່ທັນໄດ້ເອົາມາເວົ້າກັນເທື່ອໃດ ບໍ່ໄດ້ຕົກລົງກັນເທື່ອໃດເນາະ ມີແຕ່ສີຫຍ້າປົກຂີ້ໝາເນາະ. ແຕ່ໃນຄວາມເປັນຈິງແລ້ວນັ້ນນະ ແມ່ນເວົ້າເລື່ອງທຶນໝົດ ເວົ້າເລື່ອງຜົນກຳໄລໝົດ. ການລວມຕົວກັນເປັນອາຊຽນ ບໍ່ໄດ້ເວົ້າເລື່ອງອື່ນ ເວົ້າເລື່ອງການຕໍ່ລອງທາງການຄ້າ ທາງເສດຖະກິດ ນັກລົງທຶນນີ້ ໂອ້ຍ ອອນຊອນ ນັກເສດຖະກິດ ນັກການຄ້າ ເປັນໂອກາດທອງຂອງໝວດເພິ່ນ ແຕ່ວ່າເປັນໂອກາດອີ່ຫຍັງເນາະ ເປັນຄວາມທຸກຍາກຂອງພໍ່ແມ່ພີ່ນ້ອງປະຊາຊົນລາວ ເປັນຄວາມຈິບຫາຍເນາະ ຂອງລາວ. ຈັ່ງໃດກໍດີເນາະ ນັ້ນກໍແມ່ນຂ່າວທີ່ຂ້າພະເຈົ້ານຳເອົາມາສະເໜີມື້ນີ້ ກ່ຽວກັບເລື່ອງຂ່າວລາວເນາະ. ແຕ່ວ່າກໍຍັງມີອີກເນາະ ປະເດັນໜຶ່ງທີ່ໄປເປີດ ທີ່ເຄີຍເປີດຕະຫຼອດ ກໍແມ່ນວ່າໜັງສືຈາກຜູ້ຟັງ ຈົດໝາຍຈາກຜູ້ຟັງຂອງວິທະຍຸເອເຊຍເສລີເນາະ ກໍໄປຟັງນຳກັນເບິ່ງວ່າເພິ່ນເວົ້າເລື່ອງຫຍັງແດ່ປີນີ້. ລາຍການຈົດໝາຍຈາກຜູ້ຟັງປະຈຳສັບປະດາ ຈັດສະເໜີທ່ານໂດຍ ໄມຊູລີ. ສະບາຍດີທ່ານຜູ້ຟັງທີ່ເຄົາລົບ, ພົບກັນອີກຕາມເຄີຍໃນລາຍການຈົດໝາຍຈາກຜູ້ຟັງ. ຫວັງວ່າທຸກທ່ານຄົງສະບາຍດີ. ສຳລັບໄມຊູລີພ້ອມດ້ວຍທີມງານວິທະຍຸເອເຊຍເສລີຂອງພວກເຮົາ ກໍຍັງພ້ອມກັນສະບາຍດີໝົດທຸກຄົນ. ທ່ານຜູ້ຟັງ, ສຳລັບລາຍການໃນມື້ນີ້ ຂ້າພະເຈົ້າຈະນຳເອົາຄວາມຄິດເຫັນຂອງຜູ້ອ່ານ ທີ່ຂຽນລົງໃນເວັບໄຊຂອງພວກເຮົາ ພາຍຫຼັງທີ່ພວກເພິ່ນໄດ້ອ່ານຂ່າວທີ່ອອກອາກາດໄປແລ້ວ. ມາເລີ່ມດ້ວຍຄວາມຄິດຄວາມເຫັນຂອງຜູ້ອ່ານ ທີ່ຂຽນລົງໃນເວັບໄຊ ແລະ ເຟສບຸກຂອງພວກເຮົາເລີຍເນາະ. ກ່ຽວກັບຂ່າວພະນັກງານເກັບກູ້ລະເບີດແຂວງຈຳປາສັກ ແລະ ແຂວງອັດຕະປື ບໍ່ໄດ້ຮັບເງິນເດືອນມາຕັ້ງແຕ່ຕົ້ນປີນີ້, ເຖິງແມ່ນວ່າເງິນເດືອນສະເພາະວຽກດັ່ງກ່າວ ທາງສາກົນຜູ້ໃຫ້ທຶນການຊ່ວຍເຫຼືອໄດ້ໃຫ້ມາແລ້ວ, ແຕ່ຍັງຄາຂອດບໍລິຫານການນຳເງິນເດືອນມາເບີກຈ່າຍ ຕ້ອງຜ່ານຫຼາຍຂັ້ນຕອນ. ທ່ານ ໜູກອນ ຈາກແດນໃຕ້ ຂຽນວ່າ ເປັນເລື່ອງທີ່ໜ້າສະເທືອນໃຈຫຼາຍ ທີ່ເຫັນພະນັກງານເກັບກູ້ລະເບີດສ່ຽງໄພອັນຕະລາຍ ເອົາຊີວິດຕົນເອງໄປສ່ຽງໄພ ເພື່ອປະຊາຊົນມີຄວາມປອດໄພ, ມີທີ່ດິນທຳມາຫາກິນ, ແຕ່ພັດບໍ່ໄດ້ຮັບເງິນເດືອນເປັນເວລາ 6 ເດືອນ, ເປັນຕາອີ່ຕົນເຂົາເຈົ້າຫຼາຍ. ເຈົ້າໜ້າທີ່ຜູ້ທີ່ກັກເງິນໄວ້ ແລະ ເອົາເງິນໄປໃຊ້ທາງອື່ນ, ພວກທ່ານກໍມີສະໝອງຄິດຢູ່ບໍ່ວ່າ ພວກເຂົາເຈົ້າສ່ຽງໄພຍັງບໍ່ແລ້ວ, ຍັງບໍ່ໄດ້ຮັບຄ່າຕອບແທນ. ລະບົບການປົກຄອງເຮົາມັນມີຫຍັງຜິດປົກກະຕິ? ທ່ານນາຍົກ ທອງລຸນ, ນາຍົກຂວັນໃຈສໍ້ລາດບັງຫຼວງ, ຂວັນໃຈພວກພ້ອງກົມການເມືອງ, ກອງປະຊຸມສະພາກໍປິດໄປແລ້ວ, ພາກັນໂຫ່ໄປແກ້ໄຂໃຫ້ແດ່. ເຖິງແມ່ນວ່າບໍ່ແກ້ໄຂເພື່ອພວກທ່ານ, ແຕ່ເປັນການແກ້ໄຂໃຫ້ປະຊາຊົນຈະໄດ້ປອດໄພຈາກລະເບີດຫັ້ນນາ. ຂອບໃຈ. ກ່ຽວກັບຂ່າວປະຊາຊົນລາວບໍ່ພໍໃຈອາກອນລາຍໄດ້, ຊຶ່ງຂ່າວລາຍງານວ່າ ປະຊາຊົນຜູ້ມີລາຍຮັບຕ່ຳ 1,300,000 ກີບນັ້ນ ບໍ່ເຫັນດີກັບກົດໝາຍວ່າດ້ວຍອາກອນລາຍໄດ້ຂອງວິສາຫະກິດ ແລະ ອາກອນລາຍໄດ້ບຸກຄົນ ເພາະບໍ່ເໝາະສົມກັບສະພາບເສດຖະກິດໃນປັດຈຸບັນ ທີ່ມີຄ່າຄອງຊີບແພງ, ຮວມເຖິງອັດຕາເງິນເຟີ້ທີ່ຖືບໂຕສູງຂຶ້ນ. ທ່ານຜູ້ທີ່ບໍ່ປະສົງອອກນາມຂຽນວ່າ ພວກເຂົາເຈົ້າບໍ່ມີພຽງພໍທີ່ຈະຢູ່ກິນ ແລະ ປັດຈຸບັນພວກເຂົາເຈົ້າບໍ່ມີພຽງພໍທີ່ຈະດຳລົງຊີວິດອີກຕໍ່ໄປ. ກ່ຽວກັບລາຍການສຳພາດທ່ານ ບຸນທັນ ທຳມະວົງ ຖືກປ່ອຍອອກຈາກຄຸກເມື່ອວັນທີ 19 ມິຖຸນາ, ຊຶ່ງທ່ານໄດ້ເລົ່າສູ່ຟັງເຫດການໃນເວລາທີ່ທ່ານຖືກຈັບ. ຜູ້ໃຊ້ເຟສບຸກທ່ານໜຶ່ງຂຽນວ່າ ຢາກເຕືອນພວກລາວນອກທີ່ພາກັນທ່ຽວໄປລາວ ໃຫ້ຄຳນຶງເຖິງຄວາມປອດໄພຂອງຕົນເອງກ່ອນອື່ນໝົດ, ໃຫ້ຄຳນຶງເຖິງຄວາມປອດໄພຂອງຕົນເອງກ່ອນອື່ນໝົດ. ເວລາໃດທີ່ພວກເຮົາຢຽບດິນລາວ, ບໍ່ມີຫຍັງຈະປະກັນຄວາມປອດໄພຂອງພວກເຮົາ. ພວກເຮົາບໍ່ໄດ້ເປັນປະຊາຊົນລາວຕັ້ງແຕ່ເວລາພວກເຮົາລອຍຂ້າມຂອງ ແລະ ພວກເຮົາທີ່ເປັນອົບພະຍົບໄດ້ມີຊື່ຢູ່ໃນບັນຊີດຳຂອງພັກລັດ. ກົດໝາຍ ສປປ ລາວ ບໍ່ໄດ້ຮັບປະກັນຄວາມປອດໄພຂອງພວກເຮົາ. ໃນກໍລະນີຂອງທ່ານ ບຸນທັນ ທຳມະວົງ ໃນເຫດການທີ່ຖືກຈັບກຸມ, ຂ້າພະເຈົ້າຂໍມີຄຳເຫັນວ່າ ມັນເປັນການຈັບກຸມທີ່ປ່າເຖື່ອນ ທີ່ປະເທດທີ່ມີປະຊາທິປະໄຕກະທຳກັນ ຕາມທີ່ເຫັນຢູ່ປະເທດທີ່ສາມ. ເວລາຕຳຫຼວດຈະຈັບກຸມຜູ້ໃດຜູ້ໜຶ່ງ, ຕຳຫຼວດຈະບອກຜູ້ກ່ຽວວ່າ ເຈົ້າຖືກຈັບໃນຂໍ້ຫານັ້ນໆ, ເຈົ້າມີສິດຈະຫາທະນາຍຄວາມ, ເຈົ້າມີສິດຈະມິດຢູ່, ເພາະສິ່ງທີ່ເຈົ້າເວົ້າອອກມາ ສາມາດເອົາມາຕໍ່ຕ້ານເຈົ້າໄດ້. ແຕ່ການກະທຳຂອງພວກຕຳຫຼວດຢູ່ ສປປ ລາວ ແມ່ນເຮັດກົງກັນຂ້າມ ທີ່ພວກເຮົາເອີ້ນວ່າ ບໍ່ມີມະນຸດສະທຳ, ມາຈັບແລ້ວເອົາໄປໃສ່ຄຸກໂລດ, ບໍ່ໃຫ້ຜູ້ຖືກຈັບມີສິດຫາທະນາຍຄວາມ. ທຸກຢ່າງເກີດຂຶ້ນໄດ້ຢ່າງບໍ່ຮູ້ຕົວເດີ. ຜູ້ຂຽນທີສອງຂຽນວ່າ, ຄົນເຮົາອາໄສຢູ່ໃນສັງຄົມໃດ ກໍຕ້ອງຮັບໃຊ້ສັງຄົມນັ້ນ, ມັນຈຶ່ງຈະຢູ່ລອດ. ຖ້າຢູ່ຍາກ, ບໍ່ສະບາຍໃຈ, ກໍໃຫ້ຮີບໜີໄປຢູ່ໃນສັງຄົມອື່ນທີ່ໂຕເອງມັກ, ບໍ່ຕ້ອງໄປຕໍ່ຕ້ານ, ດ່າວ່າ, ໂຈມຕີເຂົາ. ທຸກປະເທດມີລະບຽບກົດໝາຍສະກັດກັ້ນ, ປາບປາມຜູ້ຕໍ່ຕ້ານ, ພວກກໍ່ອາຊະຍາກຳຂອງໃຜມັນ. ດີແລ້ວທີ່ເພິ່ນປ່ອຍອອກມາຕາມກຳນົດຫັ້ນນາ. ຖ້າບໍ່ຜິດ ເພິ່ນບໍ່ຈັບດອກ. ອອກມາແລ້ວກໍຕັ້ງໃຈສ້າງຕົນເອງໃຫ້ເປັນປະໂຫຍດແກ່ສັງຄົມ. ຢ່າໄປຄົບກັບພວກຈັງໄຮ, ພວກສ້າງຄວາມປັ່ນປ່ວນ, ແຕກແຍກອີກ, ບໍ່ເປັນປະໂຫຍດ ແລະ ບໍ່ໄດ້ຫຍັງຈາກເຂົາດອກ. ມີແຕ່ເຂົາຈະດຶງໂຕເອງເຂົ້າໄປຢູ່ນະລົກອີກຄືເກົ່າຫັ້ນແລ້ວ. ຜູ້ທີສາມຂຽນວ່າ, ຕາມຫຼັກແລ້ວ ປະຊາຊົນມີສິດສະແດງຄວາມຄິດຕາມສິດທິມະນຸດ. ທ່ານ ບຸນທຳ ບໍ່ໄດ້ມີອາວຸດ, ບໍ່ໄດ້ຂ້າຟັນລັນແທງໃຜ, ອາວຸດກໍບໍ່ມີ. ເປັນຫຍັງພັກລັດຈຶ່ງປິດກັ້ນທາງຄວາມຄິດ? ຜູ້ທີສີ່ຂຽນວ່າ, ມາດີໆ ມັນຊິເປັນອີ່ຫຍັງ? ພີ່ນ້ອງເຮົາມາເປັນ 10 ເທື່ອແລ້ວ, ຊິມີອີ່ຫຍັງຊິມາລົບກວນໄດ້? ຍ້ອນເພິ່ນມາດີ, ມາຫາພີ່ຫານ້ອງ, ມາຫຼິ້ນ, ມາມ່ວນ. ຜູ້ທີຫ້າຂຽນວ່າ, ທຸກຄົນຄົງຈະດີໃຈທີ່ໄດ້ເກີດມາເປັນຄົນລາວ. ຖ້າຮູ້ວ່າເຮົາເປັນຄົນລາວແລ້ວ, ກໍຄວນຮັກຊາດລາວ, ຮັກລະບອບໃໝ່, ຮັກບ້ານເກີດເມືອງນອນຂອງຕົນເອງ. ເຂົາຈຶ່ງເອີ້ນວ່າຄົນລາວ. ກ່ຽວກັບຂ່າວ, ສະມາຊິກສະພາທ່ານໜຶ່ງເວົ້າວ່າ, ຜູ້ມີຕຳແໜ່ງນຳໃຊ້ອຳນາດຍຶດດິນປະຊາຊົນ, ຊຶ່ງຂ່າວລາຍງານວ່າ, ຜູ້ມີອຳນາດຍັງສວຍໃຊ້ໜ້າທີ່ຕຳແໜ່ງຍຶດທີ່ດິນຢູ່ລາວ ແລະ ເລື່ອງດັ່ງກ່າວກໍມີການຍົກຂຶ້ນມາເວົ້າໃນກອງປະຊຸມສະໄໝສາມັນເທື່ອທີ 7 ຂອງສະພາແຫ່ງຊາດຊຸດທີ 8 ໃນວັນທີ 21 ມິຖຸນາທີ່ຜ່ານມາ. ໃນນັ້ນ, ທ່ານ ວິໄລສຸກ ພິມມະສອນ ສະມາຊິກສະພາແຫ່ງຊາດແຂວງຊຽງຂວາງ ກ່າວວ່າ, ຂ້າພະເຈົ້າໄດ້ຍິນບາງທ່ານກໍວ່າ ໃນລະບອບເກົ່າມີແຕ່ສັກດີນາ ມີດິນຫຼາຍແລ້ວ, ໃນລະບອບເຮົານີ້ ຜູ້ມີດິນຫຼາຍແມ່ນຊົນຊັ້ນຫຍັງ? ເຮົາຕັ້ງຄຳຖາມນຳກັນໝົດເລີຍເນາະ. ຂ້າພະເຈົ້າຢາກປະກອບຄຳເຫັນໃສ່ຂໍ້ທີ 1 ເລີຍ. ສວຍໃຊ້ສິດອຳນາດຕຳແໜ່ງໜ້າທີ່ຂອງຕົນ ເພື່ອຜົນປະໂຫຍດສ່ວນໂຕ, ຄອບຄົວ, ໝູ່ຄູ່, ຄະນະ. ຜູ້ໃຊ້ເຟສບຸກທ່ານໜຶ່ງຂຽນວ່າ, ຄັນເວົ້າເລື່ອງດິນ ແລະ ມີທີ່ດິນ ແລະ ການໄດ້ມາຂອງດິນ ມັນກໍແຕກຕ່າງກັນ. ເຈົ້ານາຍເພິ່ນໄດ້ດິນມາຄອບຄອງ ກໍຍ້ອນເຊັນໂຄງການຫັນຊັບເປັນທຶນໃຫ້ບໍລິສັດເອກະຊົນສຳປະທານ. ບໍລິສັດດັ່ງກ່າວສວຍໂອກາດເອົານຳລັດມາຊົດເຊີຍລາຄາຖືກ ແລະ ອີກປະຊາຊົນບຸກຄົນຈຳນວນໜຶ່ງຂາຍດິນມູນຢູ່ໃນເມືອງ ອອກໄປຊື້ຢູ່ເຂດນອກ, ຂາຍໃນເມືອງ 1 ໄລ່ ໄປຊື້ເຂດນອກຊານເມືອງ ຊື້ໄດ້ 10 ຫາ 20 ເຮັກຕາ, ຍັງເຫຼືອເງິນຊື້ລົດປຸກເຮືອນ. ພວກທ່ານຈົ່ງແຍກແຍະໃຫ້ຖືກຄວາມຈິງ. ຜູ້ທີສອງຂຽນວ່າ, ຍຸກນີ້ຍິ່ງກວ່າລະບອບເກົ່າອີກ, ເພາະຫຼາຍຄົນເປັນນາຍ, ຫຼາຍໂກງກິນ, ລວຍກວ່າໝູ່, ກໍຄືທ່ານຄຳໄຕ, ທ່ານຈຸ່ມ, ທ່ານນາງປານີ ແລະ ຫຼາຍຄົນທີ່ໄດ້ເປັນໃຫຍ່ແລ້ວກໍລວຍກັນໝົດ. ກວດກາລັດຖະບານກໍບໍ່ເຫັນວ່າຊິກວດຜູ້ໃຫຍ່ຈັກເທື່ອເລີຍ. ຂໍຂອບໃຈ. ຜູ້ທີສາມຂຽນວ່າ ຂໍຊົມເຊີຍທ່ານ ວິໄລສຸກ ຜູ້ແທນແຂວງຊຽງຂວາງ, ຜູ້ແທນແຂວງອື່ນໆເດ ຄືບໍ່ເວົ້າ ບໍ່ສະເໜີ? ເມື່ອຈະແຈ້ງຄືແນວນີ້ແລ້ວ, ປະທານກອງປະຊຸມຈະມີຄຳເຫັນໄປທາງໃດ, ເສີມຂະຫຍາຍບໍ່ ຫຼື ພໍສ່ຳນີ້? ຜູ້ທີສີ່ຂຽນວ່າ ຍຸກນີ້ທີ່ດິນກໍແມ່ນຄົນພັກຄົນລັດທັງນັ້ນ, ແມ່ນກະທັ່ງຄ້າຍທະຫານ ທ່ານ ຄຳໄຕ ສີພັນດອນ ກໍຍັງຍຶດເອົາເປັນຂອງຕົນເອງ. ນັບແຕ່ດິນໃນນະຄອນຫຼວງວຽງຈັນ ລົງໄປຮອດໃຕ້ສຸດປະເທດລາວ, ຜູ້ມີດິນຫຼາຍທີ່ສຸດຄືທ່ານ ຄຳໄຕ ສີພັນດອນ ພ້ອມດ້ວຍລາຊະວົງສີພັນດອນ, ລາຊະວົງຈຸມມາລີ ໄຊຍະສອນ, ລາຊະວົງບຸນຍັງ ວໍລະຈິດ ວໍລະຈິດ, ຂຶ້ນໄປທາງແຂວງຫຼວງພະບາງ ພັດແມ່ນລາຊະວົງແປະ ສົມສະຫວາດ ເລັງສະຫວັດ ເຈົ້າພໍ່ຈາກເກາະໄຫຫຼຳ ແລະ ຕະກຸນທ່ານ ຄຳອ້ວນ ບຸບຜາ. ທ່ານຜູ້ຟັງທີ່ເຄົາລົບ, ນັ້ນກໍແມ່ນຄວາມຄິດເຫັນຂອງທ່ານຜູ້ອ່ານທີ່ໄດ້ສະແດງອອກໃນເວັບໄຊຂອງພວກເຮົາ ແລະ ພວກເຮົາທີມງານວິທະຍຸເອເຊຍເສລີໃຫ້ຄວາມສຳຄັນ ແລະ ຂອບໃຈນຳທຸກໆຖ້ອຍຄຳ ແລະ ມີໜ້າທີ່ນຳມາອ່ານໃຫ້ທ່ານໄດ້ຟັງກັນ, ບໍ່ໄດ້ເສກສັນປັ້ນແຕ່ງໃດໆ, ມີພຽງແຕ່ປ່ຽນຄຳສັບທີ່ບໍ່ສຸພາບໃຫ້ເບົາລົງເທົ່ານັ້ນ. ດັ່ງນັ້ນ, ຂໍໃຫ້ທ່ານຜູ້ຟັງຈົ່ງຕັດສິນໃຈເອົາເອງວ່າ ຄວາມຄິດຄວາມເຫັນນັ້ນເປັນໜ້າເຊື່ອຖື ແລະ ມີຄວາມຈິງຫຼາຍໜ້ອຍປານໃດ. ກ່ອນຈາກກັນໃນມື້ນີ້, ໄມຊູລີຂໍເຊີນທ່ານມາຟັງຜົນງານເພງຂອງອາຈານ ພົມມະ ພິມມະສອນ ມາໃນເພງທີ່ມີຊື່ວ່າ ຂ້ອຍຮັກເມືອງລາວ. ເພງນີ້ຂໍຟັງຮ່ວມກັບທຸກໆທ່ານທີ່ກຳລັງຮັບຟັງລາຍການຂອງພວກເຮົາຢູ່ໃນຂະນະນີ້. ເຊີນຮັບຟັງໄດ້. ຂ້ອຍຮັກເມືອງລາວ ຂ້ອຍຮັກດິນລາວ ດ້ວຍເປັນມູນເກົ່າແຕ່ດັ້ງເດີມໃດ ປູ່ຍ່າພາຢູ່ຝາກເຮືອຝາກກາຍ ສືບທອດເອົາໄວ້ຕັ້ງຫຼາຍເສັ້ນຄອນ. ຂ້ອຍຮັກດິນລາວ ຂ້ອຍຮັກຄົນລາວ ຮັກຄົນທຸກເຜົ່າຂອງລາວທຸກຄົນ ຢູ່ໃສກໍຫ່ວງເມືອງລາວເຫຼືອລົ້ນ ຫ່ວງຮັກທຸກຄົນທີ່ເປັນຊາດລາວ. ທີ່ຈົບລົງໄປນັ້ນກໍແມ່ນເພງ ຂ້ອຍຮັກເມືອງລາວ. ຫວັງວ່າຄົງຖືກໃຈທ່ານຜູ້ຟັງບໍ່ຫຼາຍກໍໜ້ອຍ. ທ່ານຜູ້ຟັງ, ມາຮອດນີ້ ເວລາລາຍການຂອງພວກເຮົາກໍໝົດລົງພຽງເທົ່ານີ້ແລ້ວ. ຂໍເຊີນທ່ານຕິດຕາມຮັບຟັງໄດ້ໃໝ່ໃນສັບປະດາໜ້າ. ສະບາຍດີ. ຫຼັງຈາກໄດ້ຟັງເພງມ່ວນໆ ໄດ້ຟັງເນາະ ຄວາມຄິດຂອງຜູ້ຟັງເນາະ ກະມີປະໂຫຍດ. ແຕ່ລະຄົນກະມີແນວຄິດຂອງໃຜຂອງມັນຊັ້ນເນາະ. ກະບໍ່ມີຫຍັງຜິດ ບໍ່ມີຫຍັງຖືກ ແລ້ວແຕ່ມຸມມອງຂອງໃຜຊິເບິ່ງ ຊິເຫັນເນາະ. ກ່ຽວກັບເລື່ອງທ່ານບຸນທັນ ເຮົາກະໄດ້ສຳພາດເພິ່ນໄປຫວ່າງມື້ວານນີ້. ຫາກວ່າພໍ່ແມ່ພີ່ນ້ອງບໍ່ທັນໄດ້ຟັງ ກໍໄປຕິດຕາມຟັງເບິ່ງເນາະ. ເພິ່ນກໍໄດ້ເປີດເຜີຍຫຼາຍສິ່ງຫຼາຍຢ່າງເນາະ ກ່ຽວກັບເລື່ອງການຕັດສິນໃຈເຂົ້າໄປເມືອງລາວເນາະ ວ່າໄປເຮັດຫຍັງ ເຄື່ອນໄຫວຫຍັງ ມີເປົ້າໝາຍແບບໃດເນາະ. ກໍໄປຟັງເບິ່ງ ແຕ່ເຮົາກໍສຳພາດເພິ່ນ ເພິ່ນກໍໄດ້ເປີດເຜີຍຢ່າງເຕັມອົກເຕັມໃຈຂອງເພິ່ນວ່າຊັ້ນເນາະ. ສ່ວນວ່າພໍ່ແມ່ພີ່ນ້ອງຟັງແລ້ວຈະຄິດຈັ່ງໃດ ກໍເປັນສິດຂອງແຕ່ລະທ່ານວ່າຊັ້ນເນາະ ຊິຄິດຈັ່ງໃດ ຊິເຊື່ອບໍ່ເຊື່ອ ຊິວ່າຈັ່ງໃດ ກໍສຸດແລ້ວແຕ່ເນາະ ກໍພິຈາລະນາກັນເບິ່ງ. ຄວາມຖືກຄວາມຜິດ ຄວາມເປັນໄປໄດ້ ບໍ່ເປັນໄປໄດ້. ກະສຳລັບຂ່າວລາວມື້ນີ້ກະຂໍຍຸຕິແຕ່ພຽງເທົ່ານີ້ກ່ອນເນາະ. ຍັງມີຕອນສຸດທ້າຍຂອງລາຍການ ຂ້າພະເຈົ້າກໍຍັງມີຄລິບໜຶ່ງທີ່ມາເປີດໃຫ້ພໍ່ແມ່ພີ່ນ້ອງໄດ້ຟັງ. ອັນນັ້ນກໍແມ່ນກ່ຽວກັບການສົນທະນາຂອງສອງພິທີກອນຂອງວິທະຍຸເອເຊຍເສລີ ໃນລາຍການມາຟັງນຳກັນວ່າຊັ້ນເນາະ. ປະເດັນມື້ນີ້ເພິ່ນກໍເອົາມາສົນທະນາກັນ ກໍແມ່ນກ່ຽວກັບເລື່ອງພາສີລາຍໄດ້ເນາະ ທີ່ວ່າທາງລັດຖະບານອອກກົດໝາຍມາເກັບພາສີລາຍໄດ້ຈາກປະຊາຊົນຜູ້ທີ່ມີລາຍໄດ້ຕ່ຳວ່າຊັ້ນເນາະ. ກໍເປັນແນວໃດກໍຕິດຕາມຟັງນຳກັນເບິ່ງເນາະ ໃນບັ້ນສຸດທ້າຍຂອງລາຍການ. ແຕ່ວ່າຕໍ່ໄປນີ້ກໍແມ່ນລາຍການຂ່າວຕ່າງປະເທດ ທີ່ຂ້າພະເຈົ້າຊິນຳມາເປີດໃຫ້ພໍ່ແມ່ພີ່ນ້ອງໄດ້ຟັງກັນເນາະ. ປະເດັນທີ່ຮ້ອນແຮງຢູ່ໃນປັດຈຸບັນນີ້ກໍແມ່ນເນາະ ແມ່ນປະເດັນທີ່ວ່າກອງປະຊຸມ ແມ່ນບໍ່ G20 ແລ້ວວ່າຢູ່ທີ່ໂອຊາກາ ປະເທດຍີ່ປຸ່ນ ໄດ້ຜ່ານໄປແລ້ວ ເຊິ່ງວ່າມີຜູ້ນຳຫຼາຍໆປະເທດເນາະ ຜູ້ນຳສຳຄັນໃນໂລກນີ້ມາລວມອອກຄວາມຄິດຄວາມເຫັນກັນເນາະ. ກະມີຜູ້ນຳທ່ານໂດນັລ ທຣຳ ຜູ້ນຳຈີນ ຜູ້ນຳຍີ່ປຸ່ນ ຜູ້ນຳຫຼາຍໆປະເທດເນາະ ຝຣັ່ງ ເຢຍລະມັນ ກໍມາພົບປະສັງສັນກັນຢູ່ຫັ້ນເນາະ. ແລ້ວກະປະເດັນທີ່ສຳຄັນກໍແມ່ນໝົດທຸກຄົນໃຫ້ຄວາມສົນໃຈກ່ຽວກັບເລື່ອງສົງຄາມການຄ້າລະຫວ່າງທ່ານໂດນັລ ທຣຳ ກັບປະທານສີຂອງເຈັກວ່າຊັ້ນເນາະ ວ່າຊິລົງເອີຍກັນແບບໃດເນາະ. ໝົດທຸກຄົນກະຕິດຕາມເບິ່ງ ເພາະວ່າຄັນຊິເວົ້າແລ້ວກໍສົງຄາມລະຫວ່າງສອງປະເທດຢູ່ ແຕ່ວ່າມັນກະທົບເຖິງເສດຖະກິດໂລກເນາະ. ແຕ່ວ່າໝົດທຸກຄົນໃຫ້ຄວາມສົນໃຈ ແຕ່ວ່າຜ່ານໄປແລ້ວກໍໝາຍເຖິງວ່າຍຸຕິການລົບ ຄັນຊິເວົ້າແລ້ວກໍສົງຄາມການຄ້າກໍຍຸຕິໄວ້ກ່ອນເນາະ. ສ່ວນວ່າຈະຂຶ້ນພາສີເພີ່ມເຕີມເນາະ 3,000 ຫຼອກພັນລ້ານຫຍັງຫັ້ນນະ ກໍທ່ານໂດນັລ ທຣຳ ກໍໄດ້ໂຈະໆໄວ້ກ່ອນເນາະ. ແລ້ວກໍມີບັນຫາກ່ຽວກັບເລື່ອງບໍລິສັດຫົວເຫວີຍເນາະ ຊຶ່ງເປັນບໍລິສັດຈີນ ບໍລິສັດ 5G ເນາະ ທີ່ທາງທ່ານໂດນັລ ທຣຳ ກ່າວຫາວ່າໃຫ້ລະວັງເນາະ ເພາະວ່າລະບົບ 5G ຂອງຫົວເຫວີຍນີ້ແອບແຝງເນາະ ການເກັບກຳຂໍ້ມູນ ການສືບເນາະ ເອົາຄວາມລັບຂອງປະຊາຊົນ ຂອງລັດຖະບານ ໃຫ້ລະວັງ ແລ້ວກໍຫ້າມເມື່ອກ່ອນເນາະ ບໍ່ໃຫ້ບໍລິສັດຂອງອາເມລິກັນນີ້ ແລ້ວກໍບໍລິສັດເຄືອຂ່າຍຂອງພັນທະມິດຂອງອາເມລິການີ້ ໄປຄ້າໄປຂາຍກັບຫົວເຫວີຍເນາະ ແມ່ນແຕ່ວ່າກູໂກແມ່ນຫຍັງແຫຼະ